ཡ་ཇུ་ལེ། ཏེ་ནེ་ཡང་ང་དང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་ང་དང་ད་རྗེ་བཙུན་སྒྲོལ་མའི་བསྟོད་པ་རྒྱུད་ཀྱི་རྒྱལ་པོ་ཧ་ལ་ལེ། ཏེ་ནེ་ཕྱག་འཚལ་21མའི་ཏེ་ནེ་ད་རྣམ་བཤད་ཙོགས་ཤིག་ཞུ་ནང་མི་འདུག། ད་བསྡུས་བསྡུས་ཤིག་གང་མགྱོགས་ཤིག་ཀའོ་ཕྱག་དཔེ་ནེ་ཏེ་ནེ་བིང་ཁན་འགྲིག་གི་ད་ཕྱག་དཔེ་ཡང་ནེ་བིང་ཡ་མཛད་ཁན་གུན་ང་དང་ཞུན་སྐྱོད་དེན། འོ་ད་ཨི་སང་ང་ལ་དང་ཏེ་ནེ་ང་དང་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་བདེ་མ་དགེ་མ་ཞི་མའི་ཏེ་ནེ་ང་དང་ཚིགས་བཅད་ཤོ་ལོ་ཀའོ་ཏེ་ནེ་ཤོ་ལོ་ཀ་15པའོ་ཞུས། ད་དེ་རིང་ཏེ་ནེ་ད་ཚིགས་བཅད་ཤོ་ལོ་ཀ་16པའོ་ཏེ་ནེ་ང་དང་ཞུ་ཅེས་ཅོན། འོ་ད་དེ་རིང་ཏེ་ནེ་ད་ཨི་ཀ་ནེ་བ་ཏེ་ནེ་ང་དང་16ཞུས་པ་ད་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་བསྟོད་པ་ཙོགས་པོ་ད་དྲུག་ཙོགས་ཤིག་ལུས་ཏེ་ནོག་ཧ་ལ་ལེ། ད་ཏེ་ནང་ནེ་ཏེ་ནེ་དེ་རིང་ཏེ་ནེ་རྩ་བའི་ང་དང་ད་རྩ་བའི་ཏེ་ནེ་ས་བཅད་ཙོགས་པོ་ང་དང་དང་པོ་གཉིས་པ་གསུམ་པ་ཞུན་ཅིག་ནང་ཡོད་དེ་ནོག་ཧ་ལ་ལེ། ཏེ་ནེ་དང་པོ་གཉིས་པ་ཞུ་ཚར་ཏེ་ནོག། ད་གསུམ་པ་བོ་ཏེ་ནེ་ད་དེ་རིང་ཅི་ནོག་ཟེར་ན་ཏེ་ནེ་གསུམ་པ་བོ་ཏེ་ནེ་ཕྲིན་ལས་ཀྱི་སྒོ་ནེ་ཏེ་ནེ་བསྟོད་པ་ཞུས་ཏེ་ད་ཕྲིན་ལས་ཧ་ལ་ལེ་རྗེ་བཙུན་སྒྲོལ་མ། ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་ཕྲིན་ལས་ཀྱི་སྒོ་ནེ་བསྟོད་པ་ཨིན་ནོག། ད་ཏེ་བསྟོད་པ་བོ་ང་དང་ཏེ་ནེ་ཤོ་ལོ་ཀ་ཚིགས་བཅད་ཡ་ཤོ་ལོ་ཀ་ཡ་ཏེ་ནེ་ཚིགས་བཅད་དྲུག་ཡོད་དེ་ནོག། ཀ་བ་ཏེ་ནེ་ང་དང་ཏེ་ནེ་ཞི་བ་དང་ཁྲོ་མོལ་ཏེ་ད་ང་དང་ཞི་བ་ཧ་ལ་ལེ། ཏེ་ནེ་ང་དང་ཤཱནྟ་ནང་ཏེ་ནེ་ང་དང་ཀྲོ་དྷ་ཞུས་ཏེ་ད་ཞི་ཁྲོ་ཞུས་ཏེ་ཞི་བ་དང་ཁྲོའི་སྔགས་ས་ལ། ཏེ་ནེ་སྔགས་སི་ཏེ་ནེ་ཕྲིན་ལས་སི་སྒོ་ནེ་བསྟོད་པ་ཞུས་ཏེ་ད་ཏེ་ནེ་རྗེ་བཙུན་སྒྲོལ་མ་དག་ས་ང་དང་ཞི་བའོ་ཞུ་ན་ད་ང་དང་ཞུ་ན་མ་ཏེ་ནེ་ལྷོད་ལྷོད་ཧ་ལ་ལེ་པ་ཏེ་ནེ་སྤྱན་མང་ཆེ་ཏེ་ནེ་ཞི་བ་ཚང་མ་སྤྱན་གཉིས་ཡོད་དེ་ནོག། འོ་ད་ཁྲོ་བ་ཏེ་ནེ་སྤྱན་གསུམ་ཡོད་དེ་ནོག་ལེ། སྤྱན་གསུམ། འོ་ད་ཏེ་བོའི་ཏེ་ནེ་ཁོང་ངི་ཏེ་ནེ་ཞི་བ་དང་ཁྲོའི་ཏེ་ནེ་སྔགས་ཞུས་ཏེ་ད་དག་ས་ང་དང་མན་ཏྲ་ཧ་ལ་ལེ། ཏེ་ནེ་ཏེ་སྒོ་ནེ་བསྟོད་པ་ཙོགས་པོ་ཏེ་ནེ་ཙམ་ཡོད་ཀྱག་ཟེར་ན་ང་དང་ཏེའོ་ས་བཅད་ཙོགས་པོ་དྲུག་ཡོད་ཀྱག། ཀ་བ་ཏེ་ནེ་ང་དང་ཁྲོ་མོ་ཧ་ལ་ཁྲོ་མོ་ས་གསུམ་གཡོ་བའི་ཕྲིན་ལས་ཀྱི་སྒོ་ནེ་བསྟོད་པ་མོལ་ཏེ་ཏེ་ནེ་ཁྲོ་མོ་ཁྲོ་མོ་ཟེར་ན་ཏེ་ནེ་ང་དང་ད་ཁྲོའི་རྣམ་པ། ཏེ་ནེ་ས་གསུམ་གྱི་སྒོ་ནེ་ཏེ་ནེ་གཡོ་བའི་ཕྲིན་ལས་ཀྱི་སྒོ་ནེ་བསྟོད་པ་ཞུ་ཁན་དང་གཅིག། ཏེ་ནེ་བརྟན་པོའི་ཏེ་ནེ་ང་དང་བརྟན་པོ་དང་གཡོ་བའི་ཨ་ཅག་བརྟན་པོ་དང་གཡོ་བའི་དུག་རྣམས་ཟེར་ཏེ་ཧ་ལ། ཏེ་ནེ་ང་དང་ད་བརྟན་པོ་ཟེར་ན་ཏེ་ནེ་ང་དང་མི་ཞིག་ཅེས་གཡོ་བ་མ་ནེ་ད་ཏེ་ནེ་ཞིག་ཆ་ཅེས་ཟེར་ཙོགས། ཏེའི་སྒོ་ནེ་ཏེ་ནེ་དུག་རྣམས་སེལ་བའི་ཕྲིན་ལས་ཀྱི་སྒོ་ནེ་བསྟོད་པ་ཞུས་ཏེ། ད་བསྟོད་པ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་རྩོད་པ་དང་རྨི་ལམ་ངན་པ་ཞུས་ཏེ་ད་ང་དང་རྩོད་དང་རྨི་ལམ་ངན་པ་སེལ་མ་ཞུན་མེད་ད་ལེ། འོ་ད་རྩོད་པ་དང་རྨི་ལམ་ངན་པ་ཏེ་ནེ་སེལ་བའི་ཏེ་ནེ་ཕྲིན་ལས་སི་སྒོ་ནེ་བསྟོད་པ། འོ་ད་ཏེ་ན་ཙོགས་ལ་ང་དང་རིམས་ནད་ཞུས་ཏེ་ད་འོ་ད་བདེན་པའི་ད་ང་དང་ནད་དེ་རིམས་ནད་ཞུ་ཁན་བོ་འོ་ད་ང་དང་ཀོ་རོ་ན་ཚང་མ་ཏེ་ནེ་ཅི་ནོག་ཟེར་ན་ཏོག་དབྱིབས་ནད་ཀུན་འོ་ད་རིམས་ནད་ཨིན་ནོག་ལེ། འོ་དེ་ཏེ་ནེ་སེལ་བའི་ཏེ་ནེ་ཕྲིན་ལས་ཀྱི་སྒོ་ནེ་བསྟོད་པ། འོ་ད་ཏེ་ནེ་ང་དང་གདོན་དང་རོ་ལངས་ཟེར་ཏེ་ད་ང་དང་ཏེ་ནེ་བདེན་པའི་ད་གདོན་ཞུ་ཅེས་པོ་ཏེ་ནེ་ང་དང་སེམས་མ་མི་སྐྱིད་པ་འབྱུང་བཅུག་ཁན་ནི་ཏེ་ནེ་ང་དང་འབྱུང་པོ་དང་རོ་ལངས་ཟེར་ཏེ་ཏེ་ནེ་ཡང་ད་ཏེ་གུན་མི་མ་ཡིན་པ་ཙོགས་ཤིག་ཡོད་ཀྱག། འོ་ད་ཁོང་ཚང་མ་ཏེ་ནེ་འཇོམས་པའི་སྒོ་ནེ་ང་དང་ཕྲིན་ལས་ཀྱི་སྒོ་ནེ་བསྟོད་པ་ཞུས་ཏེ་འོ་ད་ས་བཅད་ཙོགས་པོ་ཏེ་ཟུག་ག་ང་དང་དྲུག་ཞུ་ཅེས་ཡོད་ཀྱག། འོ་ད་ཏེ་ནེ་ཏེ་ཡང་ནེ་ཏེ་ནེ་དེ་རིང་དང་པོ་ཙོགས་པོ་ཏེ་ནེ་ཆགས་པ་འཇོམས་པའི་སྒྲོལ་མ་ཞུ་ནོག་ད་ང་དང་ལེ། ཆགས་འཇོམས་ཧ་ལ་ལེ་ང་དང་དག་ས་ཏེ་ནེ་ཅི་གའོ་ཏེ་ནེ་ཅི་ཤོག་ད་16པའོ་རྗེ་བཙུན་སྒྲོལ་མ་16པའོ་ཏེ་ནེ་ཆགས་པ་འཇོམས་པའི་སྒྲོལ་མ་མོལ་ཏེ། གའོ་ཏེ་ནེ་ང་དང་ཚིགས་བཅད་16པ་ཏེ་ནོག་ཧ་ལ་ལེ། ཕྱག་འཚལ་ཀུན་ནས་བསྐོར་རབ་དགའ་བས། དགྲ་ཡི་ལུས་ནི་རབ་ཏུ་འགེམས་མ། ཡི་གེ་10པའི་ངག་ནི་བཀོད་པའི། རིག་པ་ཧཱུྃ་ལས་སྒྲོལ་མ་ཉིད་མ་མོལ་ཏེ། འོ་ད་དག་ས་ང་དང་ད་ཨིན་ན་གཙོ་བོ་ཏེ་ནེ་བདེན་པའི་ད་དག་ས་ང་དང་ཏེ་ནེ་ད་པོ་ཏིག་ཞུ་ནང་མི་འདུག། ད་ཏེ་ནེ་ང་དང་བོ་ཊི་ཞུ་ནང་མི་འདུག། འོ་ད་འོ་ཏེ་ཨི་བོ་ཊི་བོ་ཏེ་ནེ་མཁྱེན་དགོས་ཤེས་ཅན་ང་དང་ཕྱག་དཔེ་སིལ་ལ་མཛད་མཛད་ནེ་ཏེ་ནེ་མཁྱེན་དགོས་ཤེས་ཅན་བོ་ཕྱག་འཚལ་ཞུ་ཁན་དང་ཀུན་ནས་ཞུ་ཁན་དང་བསྐོར་བ་བསྐོར་ཞུ་ཁན་དང་རབ་ཞུ་ཁན་དང་དགའ་བ་ཞུ་ཁན་དང་ཏེ་ནེ་དགྲ་ཡི་ཞུ་ཁན་དང་ལུས་ནི་རབ་ཏུ་འགེམས་མ་ཞུ་ཁན་ནི་ད་ཚིག་རེ་རེ་མཁྱེན་ན་འོ་ད་ཏེ་ཚིག་ལ་ང་དང་ བསྟན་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 གྱི་ནང་དེ་ནི་གཟིགས་སིན་གཟིགས་སིན་གྱི་ནང་དེ་ནི་ཕྱག་དཔེ་དོན་དག་ཚང་མ་དེ་ནི་ང་ཏང་སེམས་མི་ནང་གོ་རྒྱུ་ཙོགས་པོ་དེ་ཟུག་ག་ལེན་དགོས་སད་ཀྱག། འོ་ད་དེའོ་ང་ཏང་དེ་ནི་སྐྱོར་ཟ་ནི་བདེན་པའི་ད་ཨི་ཟུག་ག་ད་ང་ཏང་དོན་དག་ཨི་དོན་ཟབ་མོ་གུན་མ་མཁྱེན་ནའང་དེ་ནི་སྐྱོར་ར་མཛད་མཁན་མ་མང་པོ་ཡོད་ཀྱག། ཁོ་རྗེ་བཙུན་སྒྲོལ་མའི་བྱིན་རླབས་མ་མྱུར་པོ་ཡིན་མཁན་པའི་བཞག་སྟེ་དེ་ནི་བྱིན་རླབས་ང་ཏང་དད་པ་དང་མཉམ་པོ་བདེན་པའི་རབ་ཡིན་ཀྱག། འོ་ད་དེ་བ་དེ་ནི་ང་ཏང་དབང་རྣོན་ཟེར་ཏེ་དབང་པོ་རྣོན་པོ་ཚང་མ་དེ་ནི་ད་ཅི་ཡོད་ཀྱག་ཟེར་ན་དེ་ནི་ཚིག་རེ་རེ་མཁྱེན་ནིན་ཅིག་ནང་ད་དེ་བ་དེ་ནི་ང་ཏང་དམིགས་རིམ་མཛད་དེན་ཅིག་ནང་དེ་རང་རང་བློའི་ནང་རང་རང་དེ་ནི་པ་བསམ་པའི་ནང་དེ་ཅི་མོལ་ཏེ་ནོག་བསམ་མཁན་པོ་ཐུགས་བསམ་སལ་ན་འོ་ད་དེ་བོ་དེ་ནི་དབང་རྣོན་ཆོས་ཀྱི་རྗེས་འབྲང་མོལ་ཏེ། འོ་ད་ཅིག་ཅིག་དེ་ནི་ང་ཏང་རྗེ་བཙུན་སྒྲོལ་མ་ཁོང་རང་དེ་ནི་ཚིགས་བཅད་པོ་སྐྱོར་ཡིན། དེ་ནི་ང་ཏང་དེ་བོ་བདེན་པ་དེ་མ་ནི་དད་པ་མཛད་དེ་དེ་ནི་ཚིགས་བཅད་དེ་དོན་དག་ཧ་མ་གོ་ནའང་ཁོ་རང་ཚིག་རེ་རེ་དོན་དག་ཧ་མ་གོ་ནའང་དེ་ནི་ང་ཏང་བཏོན་ན་མཛད་མཁན་ཡོད་ཀྱག། ད་དེ་བ་དེ་ནི་ང་ཏང་དབང་རྟུལ་དེ་ནི་ང་ཏང་ཅི་ནོག་ཟེར་ན་ཀ་ཏོ་དེ་ནི་དད་པའི་རྗེས་འབྲང་ཞུས་ཏེ་ད་ཁོ་བདེན་པའི་ཚིག་པོ་མ་ཟབ་མོ་དང་དེ་ནི་མ་འཕྲིན་ལས་མྱུར་པོ་དང་དེ་ནི་མ་ནི་ང་ཏང་དངོས་གྲུབ་མྱུར་པོ་ཅན་ཡིན་པ་སང་འོ་ད་དེ་རིང་འཕྲིན་ལས་ཀྱི་སྒོ་ནས་ཞུ་བ་ཅིག་ན་བདེན་པའི་དེ་ནི་ང་ཏང་ད་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་ན་འོ་ད་འི་ཚིག་དང་མཉམ་པོ་སྨོན་ལམ་བཏབ་ན་དེ་བོ་ང་ཏང་བདེན་པའི་ཅི་ཚང་མ་ཅི་བསམ་འགྲུབ་ད་དང་དེ་ཡོང་ཅེས་སི་ཁྱད་མ་མང་པོ་ཞིག་ཡོད་ཀྱག། འོ་ད་དེ་བྱུང་ན་དེ་ནི་ང་ཏང་ཚིག་ཀུན་ལ་གོ་བ་ཉམས་ལེན་མཛད་དིན། དེ་ནི་ང་ཏང་སྐྱོར་ར་མཛད་ཅེས་ཧ་ལ། ད་དེ་རིང་དེ་ནི་ཚིགས་བཅད་16་པའོ། དེ་ནི་ཕྱག་འཚལ་ཀུན་ནས་བསྐོར་རབ་དགའ་བས། དགྲ་ཡི་ལུས་ནི་རབ་ཏུ་འགེམས་མ། ཡི་གེ་10་པའི་སྔགས་ནི་བཀོད་པས། རིག་པ་ཧཱུྃ་ལས་སྒྲོལ་མ་ཉིད་མ་ཞུ་མཁན་པོ་ཅི་ནོག། འོ་ད་རྗེ་བཙུན་སྒྲོལ་མ་དེ་ནི་21་གི་ནང་ནས་དེ་ནི་དེ་རིང་ང་ཏང་ཕྱག་འཚལ་ད། དེ་ནི་ཕྱག་འཚལ་16་པ་བོ་འོ་ད་སུ་བཞུགས་ཏེན་ཀྱག་ཟེར་ན་འོ་དེ་ནི་ང་ཏང་ད་ཆགས་པ་འཇོམས་པའི་སྒྲོལ་མ་བཞུགས་ཏེ་ཁོང་ཡིན་ཀྱག་ཞུ་བ་ནོག་ཧ་ལ། འོ་ད་ཆགས་པ་འཇོམས་པའི་སྒྲོལ་མའི་དེ་ནི་སྒྲོལ་མ་དེ་ནི་ང་ཏང་ཕྱག་འཚལ་ཏེ། ཧ་ལ་ཕྱག་འཚལ་ཏེ་འོ་ད་ཕྱག་འཚལ། འོ་ད་ཀུན་ནས་བསྐོར་རབ་དགའ་བ་ཞུ་མཁན་པོ་འོ་ད་དེ་ཡང་དེ་ནི་ང་ཏང་རྒྱལ་བ་སངས་རྒྱས་ཐམས་ཅད་ཀྱི་དེ་ནི་འཕྲིན་ལས་ཀྱི་གཙོ་བོ་ནི་དེ་ནི་ཅི་ནོག་ཟེར་ན་འཕྲིན་ལས་ནི་ང་ཏང་གདུལ་བྱ་ཟེར་ན་ང་ཏང་འི་གདུལ་བྱའི་སེམས་ཅན་ཚང་མ་ཧ་ལ་ལེ། འི་འདུལ་དགོས་ཤེས་སི་སེམས་ཅན་ཚང་མའི་དེ་ནི་ཁམས། དེ་ནི་དབང་པོ་དེ་ནི་མོས་པ་ཧ་ལ། ད་མོས་པ་ཞུ་ན་ང་ཏང་ཁམས་དང་དེ་ནི་དབང་པོ་དང་དེ་མོས་པ་དེ་ནི་མཚམས་འོ་དེ་དང་མཉམ་པོ་དེ་ནི་མཚམས་པའི་ཆོས་ཞུས་ཏེ་ད་རང་རང་ངི་མཚམས་ཞུ་ཅེས་དོན་དག་པོ་ད་ང་ཏང་ཨིང་ལིཤ་ཡང་ཞུ་ན་ཨིན་ཊེ་རེསྚ་ཞུ་ཅེས་མེད་ན་ལེ། ཁམས་དང་དེ་ནི་རང་རང་ཨིན་ཊེ་རེསྚ་སི་དེ་ནི་ཆོས་ཀྱི་འཁོར་ལོ་བསྐོར་བ་ཡིན་ཅིང་། འོ་ད་རྗེ་བཙུན་སྒྲོལ་མས་དེ་ནི་བདེན་པ་ད་འཕྲིན་ལས་པོ་སྟོན་རོགས་ཟེར་ན་ང་ཏང་གདུལ་བྱ་སེམས་ཅན་ཐམས་ཅད་ལ་འོ་ད་རང་ལ་ཀ་ཟུག་ཞིག་གི་དེ་ནི་ང་ཏང་ཁམས་ཡོད། དེ་ནི་ང་ཏང་མོས་པ་ཡོད། དེ་ནི་ང་ཏང་མཚམས་པའི་དེ་ནི་ཆོས་སི་འཁོར་ལོ། དེ་ནི་ཆོས་ཀྱི་འཁོར་ལོ་ཞུ་ན་ད་ཆོས་གསུང་བ་མཛད་ཅེས་པོ་ཡིན་ནོག་མོལ་ཏེ་ནོག། ད་རྗེ་བཙུན་སྒྲོལ་མས་དེ་གསུང་ཡིན་ཅིག་ནང་ཕེབས་ཏེ་ཡིན་ནོག་མོལ་ཏེ་ནོག། འོ་ན་འོ་ད་དྲག་པོའི་རྣམ་པ་ལ་དྲག་པོའི་དེ་ནི་ཁམས་དང་དབང་པོ་དང་མཚམས་པའི་དེ་ནི་ཞི་བའི་རྣམ་པ་ལ་དེ་ནི་ང་ཏང་ཞི་བའི་ཁམས་དང་དེ་ནི་མོས་པ་དང་མཚམས་པའི་ཆོས་གསུང་བ་མཛད་ཅེས། འོ་ད་ཞི་དྲག་ཟུང་འབྲེལ་དུ་ཡོད་མཁན་པོ་དེ་ནི་ང་ཏང་ཞི་མ་ཁྲོ་ཙོགས་ཀུན་དེ་ནི་ཅི་ཡོད་ཀྱག་ཟེར་ན་དེ་ནི་ཁོང་ངི་ཞི་དྲག་ཞི་མ་ཁྲོ་ཡི་དེ་ནི་ཞི་བའང་མིན་ཁྲོའང་མིན་མཁན་ཙོགས་ཞི་མ་ཁྲོ་ཞུ་ལ། དེ་ཞི་མ་ཁྲོ་ཀུན་ལ་དེ་ནི་ང་ཏང་ཀ་ཟུག་ཞིག་ཡོད་ཀྱག་ཟེར་ན་ཙ་པིག་འཛུམ་མཛད་མཁན་ཅིག་དང་ཁྲོ་ཡོད་མཁན་གཉིས་ལྡན་པ། འོ་ད་ཞི་མ་ཁྲོ་ཧ་ལ། འོ་དེ་ནི་ཁམས་དང་མོས་པ་དང་དེ་ནི་མཚམས་པའི་ང་ཏང་ཆོས་ཀྱི་འཁོར་ལོ་བསྐོར་བ་མཛད་དིན་ཅིག་དང་། འོ་ན་དེ་ན་ཙོགས་ལ་དེ་མིན་པའང་དེ་ནི་ང་ཏང་དག་ས་སྟོན་མོ་ར། དེ་ནི་ལོག་པར་ལྟ་བའི་གཉེན་པོ་ཟེར་ཏེ་ང་ཏང་ལོག་པར་ལྟ་ཅེས་ཧ་ལ་ལོག་པར་ལྟ་བའི་དེ་ནི་གཉེན་པོ་དང་། དེ་འབད་དེ་ན་ཙོགས་ལ་ང་ཏང་དམ་པའི་ཆོས་ཀྱི་ཆེ་བ། འོ་ད་སངས་རྒྱས་བཅོམ་ལྡན་འདས་ཀྱི་ཆོས་ཀྱི་ཆེ་བ་དེ་ཡ་རྗེ་བཙུན་སྒྲོལ་མའི་གསུང་གི་ཆེ་བའི་ཆེ་བ་དེ་ནི་ང་ཏང་སྟོན་ན་མཛད་ཅེས་སི་ཕི་ཡ་དེ་ནི་ཆོས་ཀྱི་འཁོར་ལོ་བསྐོར་བ་ལ་ང་ཏང་འོ་ད་རྗེ་བཙུན་སྒྲོལ་མས་ད་ང་ཏང་གསུང་ང་ཡ་སངས་རྒྱས་བཅོམ་ལྡན་འདས་ཀྱི་གསུང་ང་དེ་ནི་ཆོས་ཀྱི་ཆེ་བ་དེ་ནི་སྟོན་པའི་ཕྱིར་ཆོས་ཀྱི་འཁོར་ལོ་བསྐོར་བ་ལ་དེ་ནི་ང་ཏང་གསོལ་བ་ངེས་པར་དུ་བཏབ་དགོས་ཤེས་བཏབ་དགོས་པ་དེའི་ཕི་ཡ། དེའི་ཕི་ཡ་དེ་ནི་ཆོས་ཀྱི་འཁོར་ལོ་དེ་ནི་ཀུན་ནས་བསྐོར་བ་ལ། དག་ས་ང་ཏང་ཆོས་ཀྱི་འཁོར་བསྐོར་མོལ་མཁན་པོ་དེ་ནི་ཆོས་ཀྱི་འཁོར་ལོ་དེ་ནི་ཀུན་ནས་བསྐོར་བ་ལ་དེ་ནི་ང་ཏང་རབ་ཏུ་སངས་རྒྱས་བཅོམ་ལྡན་འདས་ཀྱི་རྗེ་བཙུན་སྒྲོལ་མའི་ཆོས་ཀྱི་འཁོར་ལོ་ཡ་གསུང་ད་ཆོས་ཀྱི་འཁོར་ལོ་ཟེར་ན་ཁོང་ནི་གསུང་ངེ་ནོག་ད་ལ་ང་ཏང་གསུང་གསུང་ང་མཛད་ཅེས་ས་ལ་ཁོང་ནི་གསུང་ང་དེ་ནི་ང་ཏང་པ་ མང་སྟེ་ཏེ་ནེ་དད་པ་དང་དགའ་བའི་ཏེ་ནེ་སྐུལ་གྱིན་ང་ཏང་གསོལ་བ་བཏབ་དགོས་ས་ནོག་མ་གཏོགས་ད་ཉེ་རང་ཏེ་ནེ་ཆོས་ཀྱི་འཁོར་ལོ་སྐོར་ར་མཛད་མོལ་ཏེ་ད་ཆོས་འཁོར་སྐོར་ར་མཛད་མོལ་ཏེ་ད་ང་ཏང་ཏེ་ན་ཨིན་ནོག་པ། ད་ང་ཏང་ཆོས་འཁོར་སྐོར་ར་མཛད་ཟ་ནེ་ཏེ་ནེ་ང་ཏང་གོ་མ་དང་པོ་ང་ཏང་ཆོས་ཀྱི་འཁོར་ལོ་སྐོར་བ་ལ་གསོལ་བ་འདེབས་པ་ཟེར་ཏེ་ང་ཏང་འདི་ཡན་ལག་བདུན་པའི་ནང་ཏེ་ཡོད་དེ་ནོག། འོ་ད་ནང་བཞིན་ཅིག་ཏེ་ནེ་ཆོས་ཀྱི་འཁོར་ལོ་ཀུན་ནས་སྐོར་བ་ལ་ཏེ་ནེ་ང་ཏང་མ་ནེ་མང་སྟེ་དད་པ་དང་ཏེ་ནེ་དགའ་བའི་པ་སེམས་ཐད་པོ་དང་དགའ་བའི་སྒོ་ནས་ད་བདེན་པའི་ཆོས་ཀྱི་འཁོར་ལོ་ཀུན་སྐོར་ན་ང་ཏང་སེམས་རྒྱུད་ལ་ཡོད་མཁན་ཉོན་མོངས་པ་ཏེ་ནེ་མ་རིག་པ་གཙོ་བྱས་ཏེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་མ་མེད་མཁན་ཆ་ཅེས་སི་ཕི་ཡ་ཏེ་ནེ་ཆོས་ཀྱི་གསོལ་བ་བཏབ་པར་བྱེད་པས། ཏེ་བོའི་ཅི་ཡོད་ཀྱག་ཟེར་ན་གསོལ་བ་བཏབ་སྟེ་བཏབ་པར་བྱེད་པས་ཏེ་ནེ་ང་ཏང་གདུལ་བྱ་ཧ་ལ་གདུལ་བྱ་ཟེར་ན་སེམས་ཅན་སེམས་ཅན་ཚང་མའི་ཏེ་ནེ་རྒྱུད་ལ་ཏེ་ནེ་ང་ཏང་བདུད་སྡིག་ཏོ་ཅན་ལ་སོགས་པ་ཟེར་ནོག། ད་བདུད་སྡིག་ཏོ་ཅན་ཞུ་མཁན་པོ་ད་ཨི་ཟུག་ག་ད་བདེན་པའི་ད་ཁོ་དངོས་སུ་ཏེ་ནེ་མི་མ་ཡིན་པ་ཙོགས་ཤིག་ཡོད་དང་ཡོད་དེ་ནོག་པ། ད་གཙོ་བོ་བདུད་སྡིག་ཏོ་ཅན་ཞུ་མཁན་ཚང་མ་ད་ང་ཏང་ཡིན་ན་ཏེ་ནེ་པ་ཉོན་མོངས་ཆེན་མོ་ཅན་པོ་ཧ་གོ་ཀྱག་ད་ལེ། ཉོན་མོངས་ཆེན་མོ་ཅན་པོའི་བཞག་སྟེ་ཏེ་ནེ་ང་ཏང་འདོད་ཆགས་སྐྱེད་ཀྱག། ཏེ་ནེ་ཞེ་སྡང་སྐྱེད་ཀྱག། ཏེ་ནེ་ང་རྒྱལ་ཁོང་ཁྲོ་སྐྱེད་ཅིག་ཏེ་གཞན་ལ་འཚེ་བ་ཅོད་ཀྱག། འོ་ཏེ་བོ་ལ་སོགས་པའི་ཏེ་ནེ་བར་དུ་གཅོད་པ་ཏེ་ནེ་ང་ཏང་ཆོས་ཅོ་ཅེས་ལ་པ་ཏེ་ནེ་ང་ཏང་སེམས་པ་ལྷོད་ལྷོད་མཛད་ཅེས་དང་ཏེ་ནེ་སངས་རྒྱས་ཀྱི་གསུང་ང་ང་ཏང་འབད་ཅེས་ལ་ཏེ་ནེ་བར་གཅོད་ཅོ་མཁན་པོ་ཚང་མ་ཧ་ལ་ལེ། འོ་ད་ཏེ་མེན་པ་ཏེ་ནེ་ང་ཏང་ཕྱི་དང་ནང་གི་ཡ་ཕྱི་ནང་གི་བསམ་པ་དང་ཡ་ཕྱི་ཕི་ལོག་ནེ་ཡོང་མཁན་ནི་ཏེ་ནེ་ང་ཏང་ཏེ་ནེ་ལོག་འདྲེན་ཟེར་ནོག་པ། ད་ཏེ་བོ་ང་ཏང་ཕྱི་དང་ནང་གི་ལོག་འདྲེན་ཟེར་ཏེ་ཧ་ལ་ཏེ་ནེ་དགྲ་ཚང་མ་འོ་ཏེ་དགྲ་ཡི་བགེགས་ཚང་མ་ཞུ་ཅེས་སི་དོན་དག་པོ་བདེན་པའི་གྲལ་མི་འགྲིག་པ་མ་མང་པོ་ཞིག་ང་ཏང་ཡོང་བ་ཀྱག། མ་ནེ་དགྲ་ཙོགས་ལ་ཏེ་ཚང་མ་ཤར་ཏེ་ཏེ་དགྲ་ཙོགས་སི་ཏེ་ནེ་ང་ཏང་དཔུང་ཚང་མ་དཔུང་ཟེར་ན་མང་པོའི་དོན་དག་ནོག། འོ་ད་ང་ཏང་ཁ་ཅིག་ག་བདེན་པའི་ཏེ་ནེ་པ་ཉོན་མོངས་སྐྱེ་ཅིག་ནང་མ་ནེ་སྐྱེ་ཐག་ཆོད་མཉམ་པོ་རེད་ལ་ཉོན་མོངས་ཡོད་བཞིན་དུ་ཏེ་ཀ་ནེ་ཏེ་ནེ་འདོད་ཆགས་ཡང་སྐྱེ་ཅེས་ཏེ་ནེ་ཁོང་ཁྲོའང་སྐྱེ་ཅེས་ང་རྒྱལ་ཡང་སྐྱེ་ཅེས་ཞེ་སྡང་པ་ཕྱོགས་གཅིག་ག་མཉམ་པོ་སྐྱེ་ཅེས་པོ་འོ་ད་དགྲ་ཡི་དཔུང་ཙོགས་སུ། ད་ཡིན་ན་ཡང་ང་ཏང་དགྲ་དགྲ་ཞུ་ཅེས་པོ་ཏེ་ཕི་ལོག་ག་ང་ཏང་བདུད་དང་གཤིན་རྗེ་དང་ཏེ་ནེ་གདོན་དང་བགེགས་དང་ཏེ་ཟོ་ཏེ་ནེ་ང་ཏང་ད་མ་མོ་དང་ཏེ་ཟོ་མ་མང་པོ་ཞིག་ཡོད་ཀྱག། མི་མ་ཡིན་པ་མི་མ་ཡིན་པའི་གཟུགས་སུ་ང་ཏང་གནོད་པ་སྐྱལ་མཁན་ཙོགས་པོ་ཚང་མའང་ཏེ་ང་ཏང་ཞུ་ཉན་ན་ནོག་ཧ་ལ་ལེ། འོ་ཏེ་ཚང་མའི་དཔུང་གི་ལུས་ཏེ་ནེ་རབ་ཏུ་འགེམས་ཤིང་ཟེར་ནེ་འགེམས་ཅེས་སི་དོན་དག་པོ་མེད་པར་མཛད་པའི་དོན་དག་འཇོམས་པར་མཛད་པའི་དོན་དག་ནོག། འཇོམས་ཞུ་བ་མཛད་མཁན་མ་མོལ་ཏེ་ཏེ་ནེ་ང་ཏང་ཆགས་པ་སྒྲོལ་མའི་ཆགས་པ་འཇོམས་པའི་སྒྲོལ་མ་གསུང་བ་མཛད་དེ་ནོག། འོ་ད་ཏེ་ནང་བཞིན་ཏེ་ནེ་སྒྲོལ་མ་ཏེ་ནེ་ཆགས་པ་འཇོམས་པའི་སྒྲོལ་མ་གང་གི་ཐུགས་ཀར་ཐུགས་ཀ་ཟེར་ན་ང་ཏང་སྙིང་གའི་ཀ་ནེ་ཏེ་ནེ་ཏམ་ཞུ་ནོག་ལ་ཏ། ཏེ་ནེ་ཏ་ཡོད་ཅོག་ག་ལེ། ཏ་ཏེ་ནེ་ཨ་ཆུང་ཞིག་བཏགས་ཏེ་ཏ་མའི་ཡི་གེ་ཞིག། ཏེ་ནེ་ཏེ་ཏ་མའི་ཡི་གེ་ཐ་མ་ཏེ་ནེ་ཡང་ཡི་གེ་10། ཏེ་ནེ་ཡི་གེ་10་ཅི་ནོག་ཟེར་ན་ཡི་གེ་10་པའི་ཏེ་ནེ་ང་ཏང་སྔགས་ས་ལ་རྩ་སྔགས། ཏེ་ནེ་ང་ཏང་བི་དྱ་མན་ཏྲ་འོ། ད་ཡི་གེ་10་པའི་ཀའོ་ཟེར་ཏམ་བོ་གཞུང་ངི་ནང་བོར་ར་མཛད་དེ་ཏེ་ནེ་དཀྱིལ་འཁོར་ཏེ་ཨོཾ་ཡི་གེ་10་པ་ཅི་ཡིན་ཀྱག་ཟེར་ན་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། འོ་ལེ་འོ་ཏེ་ཡི་གེ་10་དཀྱིལ་འཁོར་ར་མཛད་དེ་ཞེས་པའི་ཏེ་ནེ་བཀོད་ད་མཛད་དེ་ད་ཏེ་སྒོ་ནས་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཁྲོ་མོའི་ཧ་ལ་ད་ཁྲོ་མོ་ཧ་ལ་ད་ཡུ་ཏེ་ནེ་ང་ཏང་ཁྲོ་མོའི་ཐུགས་ཀ་ནེ་འོ་ད་རྗེ་བཙུན་སྒྲོལ་མ་ཏེ་ནེ་ཙ་པིག་ཁྲོ་ཕེབས་ས་མཛད་མཁན་ནི་ཏེ་ནེ་ཐུགས་ཀ་ནེ་ཏེ་ནེ་ང་ཏང་རིག་པ་ཏེ་འོ་ད་ས་བོན་བོ་ཞུ་ནོག། ད་ས་བོན་ཞུ་ན་ཏེ་སི་ཙོགས་པོ་ས་བོན་ཧཱུྃ་བོ་ནོག་ད་ལེ། ཧཱུྃ་ངི་ཡི་གེ་ཏེ་ནེ་མཐར་ཏེ་ནེ་ང་ཏང་རིག་སྔགས། འོ་ད་ཧཱུྃ་ངི་ཡི་གེ་ཐ་མ་ཏེ་ནེ་ང་ཏང་ཨོཾ་ཏེ་ནེ་ན་མ་སྟ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཞུ་མཁན་བོ། ད་ད་རེ་ཏམ་ཏ་མ་དཀྱིལ་འཁོར་ཏེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཏེ་ནེ་ཧཱུྃ་ངི་ཡི་གེ་མཐར་བསྐོར་ཏེ་ཏེ་ནེ་ད་ཁྲོ་མོའི་ཐུགས་ཀ་ནེ་ཧ་ལ་ཡང་ང་ཏང་གང་གི་ཐུགས་ཀ་ཞུ་ན་ད་རྗེ་བཙུན་སྒྲོལ་མ་ང་ཏང་ཆགས་པ་འཇོམས་པའི་སྒྲོལ་མའི་ཐུགས་ཀ་ནེ་ཏེ་ནེ་གཅིག་ནི་ང་ཏང་ཏ་མ་ཏེ་ནེ་ཡི་གེ་10་དཀྱིལ་འཁོར་ར་མཛད་དེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་དང་གཅིག་ནི་ཏེ་ནེ་ང་ཏང་ཧཱུྃ་ང་དཀྱིལ་འཁོར་ར་མཛད་དེ་ཨོཾ་ན་མ་སྟ་རེ་ཏེ་ནེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཞུས་ཏེ་འོ་ལེ། འོ་ད་འོ་ཏེ་སྐོར་ར་མཛད་དེ་ཏེ་ལ་འོ་ཏེ་སྐོར་བ་ལ་ཏེ་ནེ་ང་ཏང་འབྱུང་བ་མཛད་མཁན་ནི་ཏེ་ནེ་སྒྲོལ་མ་མོལ་ཏེ་ཧ་ལ་ལེ། ཏེ་ནེ་ཏེ་ཡང་ནི་འཁྲུངས་ས་མཛད་མཁན་ནི་སྒྲོལ་མ་ཏེ་ནེ་རབ་ཏུ་འབར་ཞིང་འོ་ལེ། ཏེ་ནེ་སྒྲོལ་མ་རབ་ཏུ་འབར་ཞིང་ད་ང་ཏང་སྒྲོལ་མ་ཞེས་བྱའི་དོན་དག་པོ་ཅི་ཞུས་ཏེ་ནོག་ཟེར་ན་འོད་ལ་འོད་ཟེར་ལ་ཟེར་ཏེ་ནོག་པ་ལེ། འོད་ཟེར་རབ་ཏུ་འབར་ཞིང་འཕྲོས་པས་ཏེ་ནེ་ང་ཏང་འོད་ཟེར་བས་ཏེ་ནེ་ ཕི་ལོག་ཨིན་འགྲོ་ནང་ངི་ཨིན་འགྲོ་ཏེ་ནེ་མི་མཐུན་པ་ང་ཏང་གྲལ་མི་འགྲིག་པ་ཏེ་ནེ་ཚོ་ང་ཏང་པ་སེམས་མེད་ན་སེམས་སྡུག་ཡོད་འགྲོ། སེམས་མེད་ན་ཐེ་ཚོམ་ཡོད་འགྲོ། སེམས་མེད་ན་སྡུག་བསྔལ་ཡོད་འགྲོ། ཏེ་ནེ་ང་ཏང་སེམས་མེད་ན་རྣམ་རྟོག་ཡོད་འགྲོ། ཡ་སེམས་མེད་ན་ང་ཏང་བར་ཆད་ཡོད་འགྲོ། ཡ་ཅི་ན་ཏེ་ཚང་མ་ཏེ་ནེ་སེལ་བ་སུ་ནོག་ཟེར་ན་ཉེ་རང་ཨིན་ནོག། སེལ་བ་ཉིད་མ་ལའོ་མོལ་ཏེ་སུའ་མོལ་ཏེ་ནོག་ཟེར་ན་འོ་ད་ཆགས་པ་སྒྲོལ་མའི་སྒྲོལ་མ་ཉེ་རང་ཨིན་ནོག་མོལ་ཏེ་ནོག། འོ་འདིར་ཀུན་ནས་ཏེ་ནེ་འོ་ང་ཏང་ཀུན་ནས་སྐོར་ཞེས་ཏེ་ཁེ་ཏོ་ང་ཏང་ཚིགས་བཅད་དེ་མ་འདིར་ཏེ་ནེ་ཀུན་ནས་སྐོར་ཞེས་པ་ལའང་ཏེ་ནེ་འགྲེལ་ཚུལ་ཙོགས་པོ་དག་ས་ང་ཏང་ད་དག་ས་ང་ཏང་མ་ནེ་པཎ་ཆེན་ཉི་མ་སྦས་པའི་ལུགས་སྲོལ་དང་ཏེ་ནེ་དག་ས་ང་ཏང་དངུལ་ཆུ་དྷརྨ་བྷ་དྲའི་ལུགས་སྲོལ་དང་ཏེ་ཙོགས་ཕྱག་བཞེས་ཙོགས་པོ་ཏེ་ནེ་ཁོང་ནེ་མང་པོ་ཞིག་འདུག་གསུང་བ་མཛད་འདུག། ད་ཏེ་ཡང་ནེ་ཡི་བོ་ཏེ་ནེ་དག་ས་ང་ཏང་ཏེ་ནེ་དངུལ་ཆུ་ཏེ་ནེ་དྷརྨ་བྷ་དྲ་ཞུ་ཡ་ནོག་པ་ལེ། དངུལ་ཆུ་ཏེ་ནེ་ང་ཏང་བླ་མ་ཆོས་བཟང་ཞུས་ཏེ་ཁོང་ངི་ཏེ་ནེ་དགོངས་པ་གཙོར་ཁོང་ངི་ཏེ་ནེ་དགོངས་པ་ནང་བཞིན་ཅིག་གཙོར་ཏེ་ནེ་ཕིང་ཡ་མཛད་དེ་ཞུས་ཏེ་མོལ་ཏེ་ནོག་ལ། ཡང་ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་ཡང་ཕྱག་དཔེ་ཁ་ཅིག་ཏུ་ཏེ་ནེ་ང་ཏང་རིག་པ་ཧཱུྃ་ལ་སྒྲོལ་མ་དང་ཏེ་ནེ་ང་ཏང་སྒྲོལ་མ་ཞེས་ཏེ་དོ་ཆ་འཕྲུལ་མ་མང་པོ་ཞིག་ཏུ་མང་པོ་ཞིག་ཡོད་ཀྱག་ཞུ་ནོག། ད་ཡུལ་ཚང་མ་ད་ང་ཏང་མེད་ན་འགྲིག་ཅེ་ནོག། ད་ཀ་ཟུག་ཞིག་ཨིན་ན་ཡང་ཏེ་ནེ་དག་ས་ང་ཏང་དག་སའི་ཚིགས་བཅད་པའི་ང་ཏང་ཀུན་ནས་སྐོར་རབ་དགའ་བས་དགྲ་ཡི་ལུས་ནི་རབ་ཏུ་འགེམས་མ་ཟེར་ཏེ་ད་དགྲ་ཡི་ལུས་ཞུ་ཁན་བོ་ང་ཏང་ཏེ་ནེ་སངས་རྒྱས་སི་གོ་འཕང་ང་ཏེ་ནེ་ཕེབས་ཤེས་ལ་ཏེ་ནེ་ང་ཏང་ཉོན་མོངས་པ་གཙོ་བཅོས་ཏེ་ཏེ་ནེ་བར་ཆད་བཅོ་ཁན་ནི་ང་ཏང་བར་དུ་གཅོད་པའི་བགེགས་རིགས་བགེགས་མང་པོ་ཞིག་འོ་ད་ཅི་ཨིན་ཀྱག་ཟེར་ན་གཙོ་བཅོས་ན་རང་ཉོན་མོངས་པ་མ་རིག་པ་འདོད་ཆགས་ཞེ་སྡང་ང་རྒྱལ་ཏེ་བོ་ཨིན་ཀྱག་ཧ་ལ་ལེ། འོ་ད་ཡང་ཨི་ཟུག་དགྲ་ཞུ་ན་ཀ་ཏོ་བདེན་པའི་ཏེ་ནེ་ང་ཏང་ཕི་ལོག་གི་དགྲ་མི་མ་ཡིན་པ་ཙོགས་སང་ཏེ་བོ་ང་ཏང་ཡོང་ཉན་ཅེ་ནོག་པ། གཙོ་བོ་ཏེ་ནེ་ང་ཏང་ཉོན་མོངས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་ཀ་འོ་ཏེ་ཚང་མ་མེད་ཁན་མཛད་ཁན་བོ་ཏེ་ནེ་ང་ཏང་ཡི་གེ་བཅུ་པའི་ངག་གི་ཡི་གེ་བཅུ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་བོ་ཏེ་ནེ་ཏཱ་མའི་ཡི་གེ་དཀྱིལ་འཁོར་ར་མཛད་དེ། ད་ཏེ་དང་གཉིས་པའོ་ཏེ་ནེ་ཡང་ཡི་གེ་བཅུ་པའི་ངག་ནི་བཀོད་པས་ཏེ་ནེ་རིག་པ་ཧཱུྃ་ལ་སྒྲོལ་རིག་པ་ཧཱུྃ་ལ་སྒྲོལ་མ་ཞུ་ཁན་བོ་ཏེ་ནེ་ང་ཏང་དག་ས་ཆགས་པ་སྒྲོལ་མའི་སྒྲོལ་མའི་ཡང་གཅིག་ནི་ཏེ་ནེ་གཞུང་པའི་ནང་ཧཱུྃ་ཡོད་དེ་ཏེ་ལ་དཀྱིལ་འཁོར་ཏེ་ཏེ་ནེ་ང་ཏང་དག་ས་ཡང་གཟུངས་སྔགས་གཅིག་ཨོཾ་ཏེ་ནེ་ན་མ་སྟ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཞུ་ཁན་བོ་དཀྱིལ་འཁོར་ར་འོ་ད་ཏེ་ཡང་ནེ་འོད་ཟེར་འཕྲོ་བ་མཛད་དེ་ཏེ་འོད་ཟེར་བོ་བདེན་པའི་ཏེ་ནེ་ཕྱོགས་ཚང་མ་ལ་ང་ཏང་ཁྱབ་སྟེ་འོ་ད་ཅི་ཡོད་ཀྱག་ཟེར་ན་ཏེ་ནེ་བདེན་པའི་ཕྱི་དང་ནང་གི་ང་ཏང་ཕི་ལོག་གི་འགྲོ་ནང་ཁུག་གི་མི་མཐུན་པའི་ཕྱོགས་ཐམས་ཅད་ཏེ་ནེ་པ་སེལ་མ་ཉིད་མོལ་ཏེ་ད་ཁོང་ང་གསུང་བ་མཛད་དེ་ནོག། སྐྱོད་པ་སང་ཨི་བོ་ཏེ་ནེ་ང་ཏང་དག་ས་རྗེ་བཙུན་ཏེ་ནེ་སྒྲོལ་མ་ཀ་བོ་ང་ཏང་ཅི་ཞུ་ཞོག་ད་ཏེ་ནེ་ཆགས་པ་འཇོམས་པའི་སྒྲོལ་མའི་ཏེ་ནེ་ཚིགས་བཅད་ཙོགས་པོ་ནོག། འོ་ད་དཔེར་ན་ཙོགས་ལ་ཏེ་ནེ་ད་དག་ས་ཡང་པཎ་ཆེན་ཉི་མ་སྦས་པའི་ཏེ་ནེ་ལུགས་སུ་སྒྲོལ་མའི་སྐུ་མདོག་པོ་ཏེ་དམར་མོ་ཧ་ལ་ཏེ་ནེ་ཞལ་གཅིག་སྤྱན་གསུམ་ཡོད་ཀྱག། ད་ཏེ་ཁྲོས་མ་ཨིན་ནོག་པ་ལེ། ཏེ་ནེ་ཕྱག་གཉིས་མ་ཏེ་ནེ་ང་ཏང་པདྨ་ཏེ་ནེ་དམར་པོ་དང་སེར་པོ་འདྲེས་ཁན་གྱི་སྟེང་ནེ་ཏེ་ནེ་ཉི་མའི་དཀྱིལ་འཁོར་རེ་ལ་ཏེ་ནེ་སེམས་དཔའི་སྐྱིལ་མོ་ཀྲུང་ང་བཞུགས་ས་མཛད་དེ་ཏེ་ནེ་གཡས་སེ་ཏེ་ནེ་ཐུགས་ཀར་ནེ་ང་ཏང་ཅི་བསྣམས་ཏེ་ཡོད་ཀྱག་ཟེར་ན་རྩེ་གསུམ་ཁ་ཊྭཱཾ་ཀ་ཞིག་རྩེ་གསུམ་ཁ་ཊྭཱཾ་ཀ་ཞིག་བསྣམས་ཏེ་ཡོད་ཀྱག། ཏེ་ནེ་གཡོན་པའི་ཏེ་ནེ་ང་ཏང་སྙིང་པོ་དང་བཅས་པའི་ཕྱག་རྒྱ་དང་ལ་ཏེ་གཡོན་པ་ནེ་ཏེ་ནེ་སྙིང་པོ་དང་བཅས་པའི་ཕྱག་རྒྱ་ཞུས་ཏེ་ཕྱག་རྒྱ་དང་ལྡན་པ་སྟེ་ཏེ་ནེ་ང་ཏང་བསྟོད་པ་ཡང་གཙུག་ནོར་རི་ནང་ཏེ་གསུང་ང་མཛད་དེ་ཡོད་ཀྱག། ཕྱག་འཚལ་ཆགས་པ་འཇོམས་པའི་སྒྲོལ་མ། པདྨ་དམར་མོ་ཉི་མའི་གདན་ལ་མོལ་ཏེ་ཁྲོས་མེད་སེམས་དང་སེམས་དཔའི་སྐྱིལ་ཀྲུང་ཏེ་ནེ་མཛེས་བརྗིད་མོལ་ཏེ་ཞལ་གཅིག་སྤྱན་གསུམ་བྱུ་རུའི་མདོག་ཅན་ཟེར་བྱུ་རུའི་མདོག་ཅན་མོལ་ཏེ། ཏེ་ནེ་ཕྱག་འཚལ་ཧཱུྃ་གི་རིག་པ་ལྡན་མ་མོལ་ཏེ་འོ་ད་ཕྱག་འཚལ་ཧཱུྃ་གི་རིག་པ་དང་ལྡན་པ་པ་བདེན་པའི་ཧ་ལས་ཤེས་ཟེར་ད་གཟི་བརྗིད་ཆེན་མོ་མོལ་ཏེ་ནོག། ཐབས་དང་ཤེས་རབ་འབྲེལ་བའི་ཕྱག་གཉིས་འོ་ད་ཕྱག་གཉིས་པོ་ཐབས་དང་ཤེས་རབ་གཉིས་དོན་དག་ཝིས་ཌམ་ནང་མེ་ཐོཌ་ཨིན་མོལ་ཏེ་ཧ་ལ་ལེ། གཡས་པ་རྩེ་གསུམ་ཐུགས་ཀར་བསྣམས་པ་དང་། ཏེ་ནེ་དགྲ་ཡི་ལུས་ལ་རབ་ཏུ་བསྣུན་པ་འོ་ད་གཡས་པ་རྩེ་གསུམ་ཐུགས་ཀར་བསྣམས་ཁན་པོ་ཏེ་ནེ་དགྲ་ཡི་ལུས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཏེ་ནེ་ཉོན་མོངས་པ་གཙོ་བྱས་ཏེ་ཏེ་བོ་ཏེ་ནེ་བཙུགས་ག་མཛད་ཅེས་ཏེ་མེད་ཁན་མཛད་ཅེས་སི་མཚོན་བྱེད་དེ། ཏེ་ནེ་ཕྱག་གཡོན་པ་ན་སྡིགས་མཛུབ་རབ་ཡ་སྡིགས་མཛུབ་ཟེར་ཏེ་ད་ཕྱག་པོ་ཡང་མཛུ་གུ་ཙོགས་པོ་ཅིག་ག་མཛད་དེ་ཡོད་ཀྱག། སྡིགས་མཛུབ་ཟེར་ནའང་ཡང་ཕྱག་མཚན་ཡོད་དེ་ནོག་ཁོ་རང་ལེ། སྙིང་པོ་འབྲས་བུར་བཅས་པའི་ཤིང་ཟེར་ནོག། ད་སྙིང་པོའི་འབྲས་བུ་ཡི་ཏེ་ནེ་ཤིང་ཅིག་བསྣམས་མ་མཛད་དེ་ཡོད་ཀྱག། འབྲས་བུ་ཅན་ནི་ང་ཏང་ཤིང་ཅིག་ཤིང་ཞུས་ན་ཀ་ཏོ་དག་ས་ང་ཏང་ད་ལོ་མ་ཡིག་ཙོགས་ཤིག་ཏེ་བསྣམས་ས་མཛད་དེ་ཡོད་དེ་ནོག། དག་ས་ང་ཏང་སྙིང་པོའི་ཅིག་ག་ཕྱག་གཡོན་པ་བས་ན་ད་ཏེ་ཟུག་ཤིག་བསྣམས་ས་མཛད་དེ་ཡོད་དེ་ནོག་མོལ་ཏེ་ནོག། སྐྱོད་པ་སང་འོ་ཡི་བོ་ཏེ་ནེ་ང་ཏང་ཏེའི་སྟིང་པོ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཐུགས་ཀྱི་སྙིང་པོ་ཡི་གེ་བཅུ་པ་ཟེར། ཐུགས་ཀྱི་ཏེ་ནེ་སྙིང་པོ་ཅི་ནོག་ཟེར་ཡི་གེ་བཅུ་པ་ཨོཾ་ཏཱ་རེ་ཏུཏྟཱ་ཏུ་རེ་སྭཱ་ཧཱ་ཨིན་ནོག། དགོས་པའི་དངོས་གྲུབ་མ་ལུས་འབྱུང་བ་ཟེར། འོ་ད་ང་ཏང་ཅི་བསམ་ཏེ་ནེ་དགོས་འདོད་ཏེ་ནེ་ང་ཏང་འགྲུབ་པའི་ཏེ་ནེ་དགོས་འདོད་ཐམས་ཅད་འབྱུང་བའི་ཏེ་ནེ་ང་ཏང་དངོས་གྲུབ་སྟེར་མ་མོལ་ཏེ་འོ་ད་ཏེ་ནོག། འོ་ད་ཏེ་དེ་རིང་ང་ཏང་ཏེ་བོ་དང་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ཕྲིན་ལས་དང་སྦྲགས་ཏེ་ཏེ་ནེ་ང་ཏང་ཞུ་དགོས་ཤེས་སི་དོན་དག་པོ་ཏེ་ནེ་ང་ཏང་འཇིགས་པ་ཆེན་པོ་བརྒྱད་ལ་སྐྱོབ་པའི་ལོ་རྒྱུས་ཡོད་ཀྱག། ཏེ་ནེ་ང་ཏང་ཕྱིའི་འཇིགས་པ་ཆེན་པོ་བརྒྱད་པོ་ཏེ་ནེ་ནང་གི་ཉོན་མོངས་པ་བརྒྱད་དང་སྦྱར་ཏེ་ཞུ་ཅེས་ཡོད་ཀྱག། ཏེ་ནེ་ཉོན་མོངས་པའི་འཇིགས་པ་སེལ་བ་ལའང་ཏེ་ནེ་འཕགས་མ་སྒྲོལ་མ་ཉིད་མ་མཆོག་ཏུ་ཏེ་ནེ་བ་ད་ང་ཏང་སྔགས་བཞིན་ཏེ་ནེ་སྔགས་པས་ཏེ་ནེ་ང་ཏང་ད་ཨི་ཟུག་ཞུ་ན་བ་བསྟོད་སྒྲ་བཏང་པའི་ཏེ་ནེ་མཆོག་ཏུ་གྱུར་བ་ཞིག་ཨིན་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་འཇིགས་པ་བརྒྱད་ལ་སྐྱོབ་པའི་སྒྲོལ་མའི་ཏེ་ནེ་སྐུ་གཟུགས་དང་ཏེ་ནེ་སྣང་བརྙན་གུན་ནང་ཏེ་ཙོགས་ང་ཏང་འདྲ་མི་འདྲ་ཡོད་ཀྱག་ཧ་ལ། ད་ཏེ་ཡང་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་མེན་པའང་ཏེ་ནེ་ང་ཏང་འཇིགས་པ་ཆེན་པོ་16་ལ་སྐྱབས་པའི་ལོ་རྒྱུས་ཡོད་ཀྱག། འཇིགས་པ་ཆེན་པོ་ཧ་ལ་འཇིགས་པ་ཆེན་པོ་16་ལ་སྐྱོབ་ཏེ་ནེ་སྐྱོབ་པའི་ཏེ་ནེ་འཕགས་མ་སྒྲོལ་མའི་སྐུ་བརྙན་གུན་ནང་ཡང་སོ་སོ་ཡོད་དེ་ནོག། འོ་ད་ཁོང་ནེ་སྐུ་མདོག་དང་ཕྱག་མཚན་ཏེ་གུན་ནི་བཤད་པ་ཙོགས་པའང་ཡང་མང་པོ་ཞིག་ཡོད་ཀྱག། འོ་ད་འཇིགས་པ་ཆེན་པོ་ཏེ་ནེ་16་གི་ནང་ནེ་ཏེ་ནེ་ང་ཏང་ཉོན་མོངས་པ་འབྱུང་ཉོན་མོངས་པ་ལ་འོ་ཏེ་ཚང་མ་ཏེ་ནེ་ཉོན་མོངས་རང་ཨེ་ཏེ་ནེ་སེམས་མི་ཉོན་མོངས་པ་ལ་ཏེ་ནེ་ང་ཏང་འབྱུང་བའི་ཚུལ་ཏེ་ཟུག་ག་ཏེ་ནེ་ང་ཏང་ཙོགས་མང་པོ་ཞིག་གསུང་ང་མཛད་ཀྱག། འོ་ད་ཏེ་ཡང་ནེ་དང་པོ་ཏེ་ནེ་ང་ཏང་འཇིགས་པ་ཆེན་པོ་བརྒྱད་ཡོད་དེ་ནོག་པ་ལེ། འཇིགས་པ་ཆེན་པོ་བརྒྱད་པའི་ཡང་ནེ་སྐྱབས་ཚུལ་དང་འོ་ད་དང་པོ་ཏེ་ནེ་ང་ཏང་འཇིགས་པ་ཆེན་པོ་བརྒྱད་པའི་ཡང་ནེ་ཏེ་ནེ་དགོན་པ་དང་ཏེ་ནེ་གྲོང་ན་ཟེར་ཏེ་ང་ཏང་གྲོང་ཁྱེར་དང་འོ་ད་ཏེ་ནེ་ནགས་ཚལ་ལ་སོགས་པའི་ཏེ་ནེ་མེའི་འཇིགས་པ་ལ་སྐྱབས་པ་ཞུས་ཏེ་ད་ཏེ་འོན་ཏེ་ནེ་ང་ཏང་བདེན་པ་ད་ནགས་ཚལ་དང་གྲོང་ཁྱེར་དང་དགོན་པ་དང་ཏེ་ཚང་མ་ཏེ་ནེ་མེའི་འཇིགས་པ་ལ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཅིག་ན་མེའི་འཇིགས་པ་ལ་ཀ་ཟུག་ག་སྐྱོབ་ཨིན་ཞུ་ཁན་ནི་ཡང་ཏེ་ནེ་ང་ཏང་ལོ་རྒྱུས་ཆུང་ཆུང་ཞིག་ཞུ་ན་འོ་ད་ཏེ་བོ་ཅི་ཡ་ཞུ་དགོས་ཤེས་ཀྱག་ཟེར་ན་འོ་ད་གསུམ་པ་ཕྲིན་ལས་ཀྱི་ང་ཏང་རྗེ་བཙུན་སྒྲོལ་མ་དག་ས་ཕྲིན་ལས་སི་སྒོ་ནེ་ང་ཏང་ཚིགས་བཅད་ཤོ་ལོ་ཀ་བོ་ཞུས་ཏེ་ནོག། སྐྱོད་པ་སང་སྔོན་མ་སྔོན་མ་ཏེ་ནེ་ང་ཏང་རྒྱ་གར་ལྷོ་ཕྱོགས་སུ་ལ་ཏེ་ནེ་སློབ་དཔོན་དི་ཀ་ཝརྨ་ཞུ་ཁན་ཅིག་ཡོད་ཀྱག་པ། དིག་ཝརྨ་ཞུ་ནོག། ད་ཨིན་ན་ང་ཏང་ཕྱག་དཔེ་ནེ་དིག་ཝརྨ་ཞུ་ཁན་ཅིག་ཡོད་ཀྱག། ཏེ་ནེ་དིག་ཝརྨ་ཞུ་ཁན་བོ་མ་སྡོམ་པ་ཏེ་ནེ་ང་ཏང་དག་ས་སྡོམ་པ་ཞུ་ན་ཀ་ཏོ་ཏེ་ནེ་བདེན་པའི་ད་ཏེ་ཞུ་ནོག་ང་ཏང་ཁྲིམས་ལ་མ་ཏེ་ནེ་སྡེ་སྣོད་འཛིན་པ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་སྡེ་སྣོད་ལ་ཏེ་ནེ་སྡེ་སྣོད་དེ་ཏེ་ནེ་ཁྲིམས་ཚང་མ་མ་ནེ་ཀྱེ་བརྩོན་ན་མཛད་ཁན་སྡོམ་པ་པ་ཚུལ་བཞིན་སྲུང་ང་མཛད་ཁན་ཀ་བོ་ཏེ་ནེ་ང་ཏང་དག་ས་གཤིན་རྗེ་དང་ཧ་ལ་ད་གཤིན་རྗེ་ཞུ་ཁན་དག་ས་ང་ཏང་གཤིན་རྗེ་ཞུ་ན་ཏེ་ནེ་གཤིན་རྗེ་ཚེ་བདག་ཞུ་སྟེ་ད་གཤིན་རྗེ་དང་ཏེ་ནེ་རྗེ་བཙུན་འཇམ་པའི་དབྱངས་ཁྲོད་ན་གཤིན་རྗེ་ཨིན་ནོག་ཧ་ལ། གཤིན་རྗེ་དང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་འབྱུང་བའི་རྒྱུད་ལ་བརྟེན་ཏེ་ཏེ་ནེ་ཁོང་ལ་པད་ཏེ་ནེ་གཤིན་རྗེའི་རྒྱུད་དང་ཏེ་ནེ་སྒྲོལ་མའི་རྒྱུད་ལ་བརྟེན་ཏེ་ཏེ་ནེ་ཁོང་ལ་པད་རིག་སྔགས་ཏེ་ནེ་སྒྲུབ་ཁན་ནི་ད་མ་ནེ་གྲུབ་ཐོབ་ནང་བཞིན་ཅིག་བཞུགས་ཏེ་ཡོད་ཀྱག། ཏེས་ཏེ་ནེ་ང་ཏང་ལྷོ་ཕྱོགས་ཏེ་ནེ་དག་ས་ང་ཏང་བེ་དར་བ་ཡུལ་ནོག་པ། ད་ལྷོ་ཕྱོགས་བེ་དར་བའི་ཡུལ་ལ་ཏེ་ནེ་མུ་སྟེགས་ཀྱི་བྲམ་ཟེ་ཧ་ལ་ལེ། ཁོང་ནི་ཏེ་ནེ་མུ་སྟེགས་ཀྱི་ཏེ་ནེ་བྲམ་ཟེ་གུན་བྲཱ་མན་ཏེ་བྲཱ་མན་ཏེ་ནེ་བྲམ་ཟེ་གུན་ནི་ཏེ་ནེ་སློབ་དཔོན། མ་སློབ་དཔོན་ཟེར་ན་ཏེ་ནེ་ཁོང་ནི་དགེ་རྒན་ཙོགས་པོ་ཀ་བ་ཏེ་ནེ་ག་སུ་རི་ལ་ཞུ་ཁན་ཅིག་ཡོད་ཀྱག། འོ་ཏེ་ག་སུ་རི་ལ་ཞུ་ཁན་བོ་རྩོད་པ་དང་ཏེ་ནེ་པད་ཆོས་སི་ཐོག་ནེ་ཁོང་རྩོད་པ་བྱས་ཏེ་འོ་ཏེ་མུ་སྟེགས་པ་འོན་ཏེ་ནེ་ཅི་བཅོས་ཀྱག་ཟེར་ན་ཏེ་ནེ་མ་ནེ་ཕམ་ཞུ་ག་མཛད་དེ་ཏེ་ནེ་བདེན་པའི་ད་སངས་རྒྱས་བཅོམ་ལྡན་འདས་སི་ཏེ་ནེ་གསུང་སངས་རྒྱས་བཅོམ་ལྡན་འདས་སི་བསྟན་པའི་ནང་ང་ཏེ་ནེ་བཅུག་ཅེས་ལ་ཁ་པ་ཏེ་ནེ་རྒྱལ་ཁ་ལའང་མཛད་ཀྱག། ཏེ་ནེ་ཁ་ལའང་མཛད་ཀྱག་ཟེར་ནོག། དག་ས་ང་ཏང་ཅི་གེ་ལེ་སློབ་དཔོན་ཏེ་ནེ་དིག་ཝར་མེ་སྐྱོད་ཚ་ལེ། ད་ཏེ་སོང་པ་ཏེ་ནེ་སློབ་དཔོན་དེ་ཏེ་ན་ཏེ་ནེ་སློབ་དཔོན་པོ་ད་ང་ཏང་སློབ་དཔོན་པོ་ཏེ་ནེ་སློབ་དཔོན་ནེ་ཏེ་ནེ་ད་གཙུག་ལག་ཁང་ད་དག་ས་སློབ་དཔོན་དིག་ཝར་མེ་ཏེ་ནེ་གཙུག་ལག་ཁང་ནང་དང་ཁང་ནང་ཏེ་ནེ་དགེ་སློང་རྣམས་ལ་ཏེ་ནེ་ཆོས་སྟོན་ཞུ་ཅིག་ན་ད་ཆོས་སལ་ཨིན་ཡོད་ཀྱག་པ་ལེ། ཆོས་སལ་ཨིན་ཡོད་དེ་དུས་ལ་ཏེ་ནེ་མུ་སྟེགས་པ་གུན་ནི་ཏེ་ནེ་གཙུག་ལག་ཁང་ང་ཅི་བཅོས་ཀྱག་ཟེར་ན་པད་མེ་སྤར་ཀྱག་ཟེར་ནོག། ད་པད་ད་རེ་ཕམ་སོང་པ་གཙུག་ལག་ཁང་ང་མེ་སྤར་ར་ཅིག་ན་ཏེ་ནེ་སློབ་དཔོན་གྱི་རྗེ་བཙུན་དག་ས་ང་ཏང་སློབ་དཔོན་དིག་ཝར་མེ་ཏེ་ནེ་རྗེ་བཙུན་སྒྲོལ་མ་ཅི་མཛད་ཀྱག་ཟེར་ནོག། རྗེ་བཙུན་སྒྲོལ་མ་ཏེ་ནེ་པད་ ད་གསོལ་བ་བཏབ་པ་མཛད་ཀྱག། བདེན་པའི་དེ་ནི་དགེ་འདུན་མང་པོ་ཡོད་ཀྱག། དེ་ནི་སློབ་དཔོན་ནི་ང་ཏང་དག་ས་འདུ་ཁང་ན་དེ་ནི་པ་ཆོས་སལ་ལེ་ཅིག་ནང་གསོལ་བ་བཏབ་པ་ཅིག་ནང་འོ་ད་རྗེ་བཙུན་སྒྲོལ་མ་པད་མེ་སྤར་སལ་པ་འདུ་ཁང་ན་མེ་བཞེན་པ་སང་དེ་ནི་རྗེ་བཙུན་སྒྲོལ་མ་གསོལ་བ་བཏབ་རྗེ་བཙུན་སྒྲོལ་མ་པད་ནམ་མཁའི་དཀྱིལ་ལ་ཕེབས་ཏེ་དེ་ནི་ནམ་མཁའ་ནས་དེ་ནི་ཆུའི་རྒྱུན་པད་དེ་ནས་མེ་རེ་མེར་པད་འབབ་ཞུ་བ་མཛད་ཀྱག་ཞུ་བ་ནོག། འོ་པད་དེ་ནས་ལྷ་ཁང་ངམ་པ་ནས་བདེན་པའི་ད་མེ་ཚང་མ་དེ་ཟུག་ག་མེད་མཁན་ཞི་ཀྱག་མོལ་ལ་ནོག། དེ་ན་ཙོགས་ལ་ཡང་དག་ས་ང་ཏང་ཁ་ཆེ་པཎྜི་ཏ་ཉི་མ་སྦས་པ་དག་ས་ང་ཏང་སུ་རི་ཡ་གུཔྟའི་དེ་ནས་སློབ་མའི་གཙོ་བོ་དེ་ནས་སྒྲོལ་མའི་རིག་སྔགས་ཀ་པད་ད་ཐུགས་མཁས་པའི་དེ་ནས་སློབ་དཔོན་ཆེན་པོ་དེ་ནས་ང་ཏང་ཅི་ཞུ་ཀྱག་ཟེར་ན་ཐམས་ཅད་མཁྱེན་པའི་བཤེས་གཉེན་ཞུ་མཁན་པོ་དེ་ང་ལ་ངས་ཞུས། འོ་དེ་སུ་རི་ཡ་གུཔྟའི་དེ་ནས་སློབ་མའི་གཙོ་བོ་ནོག་ད་ལེ། དེ་ནས་བཤེས་གཉེན་པོ་དེ་ནས་ཅི་སྐྱོད་ཀྱག་ཟེར་ན་དེ་ནས་མུ་སྟེགས་པའི་བྲམ་ཟེ་བརྒྱ་ཧ་ལ་ལེ། མུ་སྟེགས་པའི་བྲམ་ཟེ་107་ནས་བསྐོར་ཏེ། དེ་ནས་པད་ཁོང་བ་ད་ཁོང་ནི་སྐུ་ལུས་པོ་ཁོང་ནི་སྐུ་གཟུགས་པོ་འོ་དེ་པཎ་ཆེན་ཉི་མ་སྦས་པའི་དེ་ནས་ཅི་ག་དག་ས་ང་ཏང་སློབ་མའི་གཙོ་བོ་ཀ་བ་ང་ཏང་སློབ་དཔོན་ཆེན་པོ་ཐམས་ཅད་མཁྱེན་པའི་བཤེས་གཉེན་ལ་པད་ཅི་མཛད་ཀྱག་ཟེར་ན་མེ་མཆོད་སལ་ཀྱག་ཟེར་ནོག། ད་ལྷ་མཆོད་སྦྱིན་ཙོགས་སལ་ཀྱག་པ་ད་ང་ཏང་ཟེར་ན་བ་ལི་ཅ་ཌ་ན་ཟེར་ཙོགས་ལེ། དེ་ནས་པད་མེ་མཆོད་སྦྱིན་ལ་བཏང་ཅེས་སི་ཕི་ཡ་པད་ཙན་དན་ནི་མེ་ཡ་དེ་ནས་སྲེག་ག་མཛད་ཅེས་པད་ཙན་དན་ནི་ཀ་དེ་ནས་མེ་ཡ་ཁོང་ནི་སྐུ་གཟུགས་པོ་དེ་ནས་མེ་ཡ་སྲེག་ག་མཛད་ཅེས་བརྗོད་ཀྱག་པ། དེ་ན་མ་ལ་དེ་ནས་ང་ཏང་ཡི་དམ་གྱི་ལྷ་རྗེ་བཙུན་སྒྲོལ་མ་དེ་ནས་པད་ད་གསོལ་བ་བཏབ་སྟེ་ཁོ་ནི་པད་ཞལ་ནས་སྐུ་ཆོས་སལ་ལ་ཅིག་ནང་དེ་ནས་མ་ནས་སྐད་ཅིག་ཉིད་ལ་དེ་ན་མ་ལ་དེ་ནས་པད་ཁོ་རང་ཡིན་ན་ལ་འཕགས་མ་སྒྲོལ་མའི་ཕྱག་ནས་དེ་ནས་པད་ཆར་པའི་རྒྱུན་གཉའ་ཤིང་ཡོད་ནོག། ད་མ་ནས་ཁོ་རང་ཆེན་མོ་གཉའ་ཤིང་ཙོགས་འབབ་པ་མཛད་དེ་དེ་ནས་པད་མཚོའི་ནང་ནས་དེ་ནས་པདྨ་ལྟར་འོ་ཟུག་ག་གྱུར་ཀྱག་པ། ད་མེ་སྤར་ར་མཛད་མཁན་པོ་དེ་ནས་མཚོའི་ནང་ནས་དེ་ནས་པདྨ་འཁྲུངས་ས་ནང་བཞིན་གྱི་དེ་ཟུག་ག་དེ་ནས་རྫུ་འཕྲུལ་ཆེན་པོ་སྟན་ན་མཛད་ཀྱག་ཞུ་དོ། འོ་ད་འི་བོ་དེ་ནས་ང་ཏང་ཅི་ཡིན་ཀྱག་ཟེར་ན་འོ་ད་རྗེ་བཙུན་སྒྲོལ་མ་དེ་ནས་མེ་འཇིགས་པ་ལ་སྐྱོབ་པའི་སྒྲོལ་མ་ཞུས་ཏེ་ད་འོ་དེ་ནོག། དེ་ནས་ཡང་ང་ཏང་འི་ཀ་མེ་འཇིགས་པ་ལ་སྐྱོབ་པའི་སྒྲོལ་མའི་དེ་ནས་སྐུ་བརྙན་བོ་ཡང་ང་ཏང་འི་ཀ་བཀལ་ན་དེ་ཡང་ང་ཏང་བཀལ་ཆོག་ཆོག་ཡོད་དེ་ནོག། དེ་ནས་འི་ཀ་བཀལ་ཡིན་སྐྱོད་པ་སང་ད་དེ་རིང་དེ་ནས་རྗེ་བཙུན་སྒྲོལ་མ་ད་ཆགས་པ་འཇོམས་པའི་སྒྲོལ་མ་དང་རགས་ཏེ་དེ་ནས་ང་ཏང་མེ་འཇིགས་པ་ལ་སྐྱོབ་པའི་དེ་ནས་ལོ་རྒྱུས་པོ་ཡང་ཉུང་ཉུང་ཅིག་ཞུས་ཏེ་ནི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།